ཆེ་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཁ་ན་མ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་གཙོ་བོ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཐར་རྒྱན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ལྟར། སྤྱི་སྡོམ་དྲུག་ཡོད་མཁན་ནི་ནང་ནས་འོ་ད་ང་དང་རྒྱུ་ནི་བདེ་གཤེགས་སྙིང་པོ་སྟེ་གསུང་བ་མཛད་མཁན་ནི་ད་ལེའུ་དང་པོ། དེ་ནི་རྒྱུ་བདེ་བར་གཤེགས་པའི་སྙིང་པོ་བསྟན་པའི་སྐབས་ཡིན་ནོག། འོ་དེ་བོ་ལ་དེ་ནི་ང་དང་ཡང་མདང་སེམས་ཅན་ཚང་མ་ལ་རིགས་ཁམས་བདེ་བར་གཤེགས་པའི་སྙིང་པོའམ་ཡང་ན་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་དེ་ཡིན་ནོག་ཟེར་ཏེ་གསུངས་ན་མཉམ་པོ་དེ་ཙོགས་སི་ནུས་པ་ཡོད་མཁན་ནི་དེ་ནི་ག་ཟུག་ང་དང་ཡང་ལུང་གི་སྒྲུབ་བྱེད་དང་རིགས་པའི་སྒྲུབ་བྱེད་སྣ་ཁ་གཉིས་ཡོད་མཁན་ནི་ནང་ནས་རིགས་པའི་སྒྲུབ་བྱེད་དེ་སྐབས་ཡིན་ནོག། ད་དེ་ཙོགས་རིགས་པ་བོ་ལ་སྣ་ཁ་གསུམ་ཡོད་མཁན་ནི་ནང་ནས་དག་ས་ང་དང་སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་གསུང་བ་མཛད་མཁན་ནི་འཕྲོས་ཏེ་ཡོང་ཟེར། ད་དེ་ཙོགས་སི་རིགས་པོ་ལ་དེ་ནི་ང་དང་རིགས་ཆད་རིགས་དང་མ་ངེས་རིགས། ཉན་ཐོས་རིགས་དང་རང་རྒྱལ་རིགས། ཐེག་པ་ཆེན་པོའི་རིགས་ཅན་ཏེ། ལྔ་ནི་སངས་རྒྱས་རིགས་ཅན་དུ་གསུངས་ཏེ། ད་སངས་རྒྱས་སི་རིགས་སྣ་ཁ་ལྔ་ཡོད་མཁན་ནི་ནང་ནས་མདང་སྔན་ལ་ང་དང་རིགས་ཆད་རིགས་དང་མ་ངེས་པའི་རིགས། ཉན་ཐོས་ཀྱི་རིགས་དང་རང་རྒྱལ་གྱི་རིགས་ཞུ་མཁན་ཚགས་པ་ཞུ་ཚར་ཏེ་ནོག། འོ་ད་དེ་བའི་ནང་ནས་དེ་ནི་ང་དང་ད་ཉན་རང་གི་རིགས་བསྟན་པའི་གནས་སྐབས་ནས་འཕྲོས་ཏེ་དེ་ནི་ག་ཟུག་ཉན་རང་གཉིས་ཀ་དེ་ནི་ལམ་འབད་བརྩོན་བཅོས་ཏེ་དེ་བའི་ཁ་ནས་དེ་ནི་འཁོར་བ་ལ་ཐར་ཐུབ་པ་ནོག། དེ་ཙོགས་སི་འཁོར་བ་ལ་ཐར་ཏེ་དེ་ནི་ང་དང་ཐར་པའི་གོ་འཕང་ཐོབ་པ་ན་མཉམ་པོ་དེ་ནི་ང་དང་ཡིན་ད་ཟག་མེད་དེ་ཏིང་ངེ་འཛིན་ནི་བདེ་བ་ཐོབ་པ་ནོག། དེ་ཙོགས་སི་དེ་ནི་ང་དང་ཡིན་ཏིང་ངེ་འཛིན་ནི་བདེ་བ་བོ་ལ་ལོ་དེ་ནི་མ་མང་པོ་ནི་མང་པོ་དེ་བོ་ལ་ཆགས་ཏེ་འདུག་ག་ནོག། ད་དེ་ཙོགས་སི་ཆགས་ཏེ་འདུག་པ་སང་དེ་ནི་སངས་རྒྱས་བཅོམ་ལྡན་འདས་སི་བཀའ་བོ། འོ་ད་ཁྱེད་རང་བདེན་པའི་དེ་ནི་དེ་ཙོགས་སི་ཏིང་ངེ་འཛིན་ནི་བདེ་བ་བོ་དེ་ནི་བདེ་བ་ངོ་མ་བོ་ཁོ་རང་མཐར་ཐུག་གི་བདེ་བ་བོ་ཐོབ་སྟེ་ཡིན་ནོག་ཟེར་ན་མཐར་ཐུག་གི་བདེ་བ་ཐོབ་སྟེ་མེན་ནོག། དེ་ནི་ཁྱེད་ཅག་རང་ཚང་མ་ད་རུང་ཡིན་ན་ཡང་ལམ་མི་ཚིར་ཀ་བོ་ནས་ཁ་འགྲུལ་དགོས་ཤེས་དང་། དེ་ནི་ང་དང་ཡིན་མཐར་ཐུག་གི་བདེ་བ་ཐོབ་ཅེས་ཅན་ནི་དེ་ནི་དེ་ཙོགས་བདེ་བ་ལ་སྒྲིབ་མཁན་ནི་སྒྲིབ་པ་བོ་སྤང་དགོས་ཤེས་ཅན་ཡོད་དེ་ནོག། དེ་སྤངས་ཏེ་དེ་ནི་ང་དང་ཡིན་ད་མཐར་ཐུག་གི་བདེ་བ་ད་རུང་ཨི་བའི་སང་དེ་ནི་བདེ་བ་ངོ་མ་ཁོ་རང་དེ་ནི་ང་དང་ཐོབ་ཅེས་ཡོད་དེ་ནོག། དེ་གསུངས་པ་སང་ད་ཁྱེད་ཅག་འོན་དེ་ནི་ཨི་ཙོགས་སི་གནས་སྐབས་ཨི་དེ་ནི་ག་ཟུག་ང་དང་ཡིན་ད་འཁོར་བ་ནས་ཐར་ཏེ་དེ་ནི་དེ་འགོག་པ་ཐོབ་མཁན་དེ་ནི་འགོག་པའི་སྙོམས་འཇུག་གི་དེ་ནི་དེ་བདེ་བ་བོ་དེ་ནི་བདེ་བ་ངོ་མ་མེན་ནོག་ཟེར་ཏེ་གསུངས་པ་མཛད་དེ་ནོག། འོ་དེ་ནི་དེ་བདེ་བ་ངོ་མ་མེན་པ་སང་ན་དེ་ནི་དེ་བདེ་བ་ལ་ཆགས་ཏེ་ཡོད་མཁན་ནི་ག་ཟུག་ང་དང་ཆགས་པ་བྲལ་ཅེས་སི་ཕི་ཡ་དེ་ནི་སངས་རྒྱས་བཅོམ་ལྡན་འདས་སི་དེ་ནི་ག་ཟུག་ང་དང་སྐུ་ཡི་འོད་ཟེར་འཕྲོས་ཏེ་འོ་དེ་བའི་ཁ་ནས་དེ་ནི་ག་ཟུག་ཉན་རང་གི་བདེ་བ་དེ་ནི་ཏིང་ངེ་འཛིན་ཚང་མ་ཟིལ་གྱིས་གནོན་ཏེ་དེ་བའི་ཁ་ནས་ད་ཐེག་ཆེན་ལམ་མ་ཁྲིད་དེ་ནང་དེ་ནི་ཐེག་པ་ཆེན་པོའི་ལམ་མི་ཚིར་ཀ་བོ་ནས་ཁ་ནས་དེ་ནི་སངས་རྒྱས་སི་གོ་འཕང་རིན་པོ་ཆེ་དེ་ནི་ཐོབ་ཅེས་སི་ལམ་བསྟན་ན་མཛད་དེ་ནོག། འོ་དེ་སྐྱོད་པ་སང་ནས་དེ་ནི་མདང་དེ་ནི་བདེན་པའི་གལ་ཏེ་ད་ཉན་རང་གི་ཐོབ་སྟེ་ཡོད་མཁན་ནི་བདེ་བ་བོ་བདེ་བ་མཐར་ཐུག་པོ་མེན་ན་ནི་ང་དང་རྐྱང་ད་དེ་ནི་ག་ཟུག་བདེ་བ་མཐར་ཐུག་པོ་ཅིའི་ཕི་ཡ་བསྟན་ཏེ་མེན་ནོག། དེ་ཙོགས་ཉན་རང་ང་དེ་ནི་གནས་སྐབས་པའི་དེ་ཙོགས་བདེ་བ་འགོག་པའི་སྙོམས་འཇུག་གི་བདེ་བ་བོ་དེ་ནི་ང་དང་ཐོབ་ཅེས་སི་ཚིར་ཀ་ཡིག་བསྟན་དགོས་ཤེས་ཅང་ཁག་ཅན་ཅིག་མེད་ཀྱག་པ་ཅི་ཡ་བསྟན་ཏེ་ནོག་ཟེར་ན་མཉམ་པོ། དེ་ནི་འོ་ད་དེ་བསྟན་དགོས་ཤེས་ལ་དགོས་པ་རྒྱུ་མཚན་ཡོད་དེ་ནོག། ཅི་ཡ་ཞུ་ན། དེ་ནི་ང་དང་ ད་ཉན་རང་གུན་ན་ཁ་ཏང་ང་ཏང་ཐེག་པ་ཆེན་པོའི་ལམ་མ་ཉམས་ལེན་ཅོ་ཅེས་སི་ཕི་ཡ་བསྟན་ན་ཏེ་ནེ་ཏེ་བོ་ཁག་སྤུག་ཆ་ནོག། ཅི་ཡ་ཞུ་ན་ཏེ་ནེ་ཐེག་པ་ཆེན་པོའི་ལམ་མི་ཉམས་ལེན་གུན་ཏེ་ནེ་བདེན་པའི་འགྲོ་མང་གི་མཐའ་བསྐལ་མང་གི་ཡུན་བྱ་དཀའ་བའི་སྤྱོད་པ་གསུང་བ་མཛད་ཁན་ནང་བཞིན་ནི་འོ་ད་ཏེ་ནེ་མ་ནེ་དུས་སི་ནང་ཡུན་རིང་མོ་ཞིག་གི་ནང་ཉམས་ལེན་ཅོ་དགོས་ཤེས་དང་། ཏེ་ནེ་ཏེ་ན་ཙོགས་ཉམས་ལེན་ཅོ་ཅེས་ཡོད་ནི་ཚིར་ཀ་འོ་ན་ལས་སླ་མོ་མ་ནེ་མེན་པ། འོ་ད་ཏེ་ནེ་བདེན་པའི་ང་ཏང་དབུ་དང་ཡན་ལག་གུན་ན་སྦྱིན་པ་བཏང་དགོས་ཤེས་ཅན། ཏེ་མ་ཚད་པའི་ཏེ་ནེ་རང་ངི་ཏེ་ནེ་ག་ཟུག་ང་ཏང་ཏེ་ནེ་ཕར་ཕྱིན་དྲུག་གི་ཉམས་ལེན་གུན་ནང་འོ་ད་ཏེ་ནེ་ལས་སླ་མོ་ཞིག་མ་ནེ་མེན་པ། གཙོ་བོ་ཏེ་ནེ་ག་ཟུག་ང་ཏང་ཡང་ད་ཤེས་རབ་དང་འབྲེལ་ཡོད་ཁན། ཏེ་ནང་ནའང་ཏེ་ནེ་ང་ཏང་ད་ཉམས་ལེན་ནི་ཚིར་ཀ་འུན་ཏེ་ནེ་ན་ཚ་མཐོན་པོ་རིག་ཡོད་དེ་ནོག། ཏེ་ཚང་མ་རྐྱང་ད་ང་ཏང་བཏང་བཏང་ན་འགྲིག་ག་མེན་ནོག་གསུང་བ་མཛད་དེ་ནོག་གསུང་བ། ཏེ་གསུངས་པ་སང་ནེ་ཏེ་ནེ་ཏེ་འུན་ལ་ཏེ་ནེ་བདེན་པའི་རང་ང་ཏང་རྐྱང་ད་ཁ་ཏང་ཐེག་པ་ཆེན་པོའི་ལམ་བོ་བསྟན་ན། འོ་ད་ཏེ་ནེ་ཨི་ཙོགས་སི་ཐེག་པ་ཆེན་པོའི་ལམ་མ་ཉམས་ལེན་ཅོ་ས་སངས་རྒྱས་སི་གོ་འཕང་ཟེར་ཁན་བོ་ད་ང་མ་ནེ་ཐག་ཆད་དེ་སྒྲུབ་ཐུབ་ཅེས་མི་རུག། ང་ཞ་ཏེ་ནེ་བདེན་པའི་ང་ཏང་བསམ་བློ་ཏེ་ནེ་མ་ནེ་ཏེ་ཙམ་ཆེན་མོ་བཏང་ཐུབ་ཁན་མེན། ཆོས་སི་ཉམས་ལེན་ནང་ཏེ་ཙམ་ཅི་འདྲའི་རིག་ནང་ཟབ་པོ་རིག་ཅོ་ཐུབ་ཁན་མེན་བསམས་ཏེ་ཡོད་པ་སང་འོ་ད་ཏེ་འུན་ལ་ཏེ་ནེ་ཚིར་ཀ་ལྡེ་མོ་ཞིག་གི་ཕི་ཡ་ཐབས་ལྡེ་མོ་མཛད་དེ་ཏེ་ནེ་ག་ཟུག་གོ་མ་ཏེ་ནེ་ཨི་ཙོགས་སི་ང་ཏང་ཉན་རང་ངི་གོ་འཕང་ངི་ཏེ་ནེ་ག་ཟུག་ང་ཏང་ཀའོ་འཁོར་བ་ནེ་ཐར་ཏེ་ཏེ་ནེ་ཐར་པ་ཡང་ན་ང་ཏང་ཞི་བ་ཕྱོགས་གཅིག་པ་ཞུ་ཁན་ན་ཏེ་ཙོགས་སི་ཏེ་ནེ་འབྲས་བུ་ཐོབ་ཅེས་པོ་བསྟན་ཏེ་ནང་ཏེ་བོའི་ཁ་ནེ་ཏེ་ནེ་ཚིར་ཀ་ཅོས་ཏེ་ད་ལྡེ་མོ་ན་ཉམ་པོ་བསྟན་ན་མཛད་ཁན་ཡོད་དེ་ནོག་ཟེར་ཏེ་གསུངས་ནོག། འོ་ཏེ་གསུངས་པ་སང་ད་ང་ལ་ང་ཏང་ད་ཅི་ཞུ་ག་རེ། ཉན་རང་ང་ཏེ་ནེ་ག་ཟུག་ཏེ་ནེ་ལམ་མི་ཚིར་ཀ་བསྟན་ན་མཛད་ཁན་དམ་ཆོས་པདྨ་དཀར་པོའི་ནང་ང་ཉན་ཐོས་དེ་དག་མྱ་ངན་མ་འདས་ཏེ། དེ་དག་བྱང་ཆུབ་སྤྱོད་པ་རབ་སྤྱད་ནས། ཉན་ཐོས་འདི་དག་ཐམས་ཅད་སངས་རྒྱས་འགྱུར། གསུངས་པ་ཙོགས་ཏེ་ད་འོ་ཏེ་ཙོགས་ཚིར་ཀ་ནེ་ཏེ་ནེ་ཐབས་ལྡེ་མོ་ཞིག་གི་ཕི་ཡ་སངས་རྒྱས་སི་བསྟན་ན་མཛད་དེ་ཡོད་དེ་ནོག་ཟེར་ཏེ་འོ་གསུངས། ད་དེ་རིང་ང་ཏང་ཡི་ཀ་ནེ་ཐེག་པ་ཆེན་པོའི་རིགས་ཞུ་ཁན་བོ་འགོ་འཛུགས་ཅོ་ཅེས་ཨིན་ནོག། ཏེ་སྐྱོད་པ་སང་ད་ཐེག་པ་ཆེན་པོའི་རིགས་ནི་ཇི་ལྟ་བུ་ཞེ་ན། ད་ཐེག་པ་ཆེན་པོའི་རིགས་ཟེར་ཁན་བོ་ཀ་ཟུག་ཞིག་ཨིན་ནོག་ཟེར་ན་ཀ་ཏོ་ཏེ་བོའང་ཏེ་ནེ་ང་ཏང་སྡོམ་ནེ་གསུངས་ས། ད་སྡོམ་བོ་ཉེ་ཞ་ཚང་མ་ཀ་ནེ་མེད་པ་ཏེ་ནེ་ཐུགས་ཡིད་ལ་བོར་ར་མཛད་བློ་ཟིན་མ་མཛད་ཞུ། གསུངས་པ་སང་དབྱེ་བ་ངོ་བོ་རྣམ་གྲངས་དང་། གཞན་ལས་ཁྱད་འཕགས་རྒྱུ་མཚན་དང་། རྣམ་པ་རྟགས་དང་དོན་དྲུག་གིས། ཐེག་པ་ཆེན་པོའི་རིགས་བསྡུས་སོ། ཞེས་པ་སྟེ། འོ་ད་འི་བོའི་ནང་ཏེ་ནེ་ཅི་ལྟ་ན་ནོག་ཟེར་ན། ཐེག་པ་ཆེན་པོའི་རིགས་ཀྱི་དབྱེ་བ་ནང་གཅིག། ཐེག་པ་ཆེན་པོའི་རིགས་ཀྱི་ངོ་བོ་ནང་གཉིས། ཐེག་པ་ཆེན་པོའི་རིགས་ཀྱི་མིང་གི་རྣམ་གྲངས་ནང་གསུམ། འོ་ཏེ་ནེ་ཐེག་པ་ཆེན་པོའི་རིགས་ཀྱི་རྣམ་པ་ནང་བཞི། འོ་ཏེ་ནེ་ང་ཏང་ཐེག་པ་ཆེན་པོའི་རིགས་ཀྱི་རྟགས་ནང་ལྔ། ཏེ་ནེ་རྒྱུ་མཚན་ནང་དྲུག་གོ། ད་ཏེ་ཚང་མ་ཏེ་ནེ་གཞན་ལས་འཕགས་པ་ཡིན་པའི་རྒྱུ་མཚན་ནང་དྲུག། ད་ཏེ་ཙོགས་གུན་ཏེ་ནེ་ཚིར་ཀ་ཅོས་ཏེ་ལྟ་ན་ནོག། འོ་ཏེ་སྐྱོད་པ་སང་ནེ་ད་ཏེ་བོའི་ནང་ནེ་ད་གོ་མ་ང་ཏང་ཨིན། གོ་མ་བོ་ཅི་ཨིན་ཀྱག་ཟེར་ན་ཐེག་པ་ཆེན་པོའི་དབྱེ་བ་ཞུ་ཁན་བོ་ནོག། ད་དབྱེ་བ་ཞུ་ན་ཐེག་པ་ཆེན་པོའི་རིགས་ཀྱི་ནང་ང་སྣ་ཁ་ཕེས་ཏེ་བཤད་ན་ད་དེ་ལ་རིགས་ཀྱི་དབྱེ་བ་ནི་གཉིས་ཏེ་སྣ་ཁ་གཉིས་སུ་ཡོད་དེ་ནོག། ད་ཅི་ནོག་ཟེར་ན་རང་བཞིན་གྱིས་གནས་པའི་རིགས་དང་ཡང་དག་པར་སྒྲུབ་པའི་རིགས་སོ། གཅིག་གཅིག་པོ་རང་བཞིན་གནས་རིགས་ཞུ་ཁན་ཅིག་ནོག། གཉིས་པ་བོ་ཡང་དག་པར་སྒྲུབ་པའི་རིགས་ཞུ་བ་ནོག། འོ་ད་རང་བཞིན་གནས་རིགས་ཞུ་ཁན་ནི་དོན་དག་ག་ཟུག་ཅིག་ཨིན་ཀྱག་ཞུ་ན། ཏེ་ནེ་རང་བཞིན་ཞུ་ན་ཡང་ན་བཅོས་བསྒྱུར་མ་ནེ་མེད་ཁན་ནི་ཁོ་རང་ཀ་བོ་ཁྱེར་ཏེ་ན་མ་གོ་མ་གོ་མ་ནེ་ཁོ་རང་ཡོད་ཁན་ཅིག་ག། འོ་ཏེ་ཙོགས་པོ་གོ་དགོས་ས་ནོག། ད་ག་ཟུག་ང་ཏང་སེམས་ཅན་ཐམས་ཅད་སངས་རྒྱས་ཡིན། འོན་ཀྱང་གློ་བུར་དྲི་མས་བསྒྲིབས་གསུངས་པ་མཛད་ཁན་ནི་ཏེ་ནེ་གོ་མ་ཁོ་རང་སེམས་ཅན་ཚང་མ་སངས་རྒྱས་སི་རིགས་རང་བཞིན་ཡོད་དེ་ནོག། འོ་ཏེ་ཙོགས་སི་ནུས་པ་ཡོད་ཁན་ནི་ཁོ་རང་རང་བཞིན་ལ་ཡོད་པ་སང་ཏེ་ཙོགས་སུ་ཏེ་ནེ་རང་བཞིན་གནས་རིགས་ཟེར་ཏེ་གསུངས་ཀྱག། ཡང་དག་པར་སྒྲུབ་པའི་རིགས་ཞུ་ན་ཉམ་པོ་ཏེ་ཙོགས་སི་རང་བཞིན་ལ་ཡོད་ཁན་ནི་ནུས་པ་བོ་གསལ་པོ་ན་ཉམ་པོ་འགྱུར་ཐུབ་སྟེ་ཡོད་ཀྱག་ག་ཞུ་ན་གསལ་པོ་འགྱུར་ཐུབ་སྟེ་མེད་ཀྱག། ཏེ་ཙོགས་སི་ཡོན་ཏན་དང་ནུས་པ་ཚང་མ་གསལ་པོ་འགྱུར་ཅེས་སི་ཕི་ཡ་ཏེ་ནེ་ག་ཟུག་ལམ་མི་ཚིར་ཀ་འོང་ལ་ཡོངས་ཏེ་ཏེ་གསལ་པོ་ ཆ་མ་བཅུག་ག་ཏེ་བོ་ལ་སྒྲིབ་ཁན་ནི་སྒྲིབ་པ་ཚང་མ་ཁྱེར་ཏེ་ན་ང་ཏང་བརྩོན་འགྲུས་དང་མཉམ་པོ་སྤངས་ཏེ་ཏེ་བོའི་ཀ་ནེ་གསལ་པོ་ཆ་ཐུབ་ཅེས་ཅན་ཡོད་པ་སང་འོ་ད་ཏེ་བོ་ལ་ཏེ་ནེ་ང་ཏང་ཡང་དག་པར་སྒྲུབ་པའི་རིགས་ཞུ་ཡོད་ཀྱག། འོ་ད་ཏེ་ཚག་པ་ཏེ་ནེ་ང་ཏང་ཐེག་པ་ཆེན་པོའི་རིགས་ཀྱི་དབྱེ་བ་བོ་ལྟ་ན་མཛད་དེ་ཀྱག། ད་ཏེ་ཏེ་ནེ་གཉིས་པ། ཐེག་ཆེན་རིགས་ཀྱི་ངོ་བོ། ད་ཐེག་པ་ཆེན་པོའི་རིགས་ཀྱི་ངོ་བོ་ཅི་ནོག་ཞུ་ན། རིགས་དེ་དག་སོ་སོའི་ངོ་བོ་འཆད་པ་ལ། ད་རིགས་པོ་ལ་སྣ་ཁ་གཉིས་ཡོད་པ་སང་། འོ་ཏེ་ཙོགས་སེ་ཏེ་ནེ་སྣ་ཁ་གཉིས་ཀའི་སོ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 ་ནེ་ཏེ་ནེ་ངོ་བོའང་འི་ཁ་ནེ་ག་ཟུག་ཞིག་ཨིན་མིན། ད་རིགས་ཀྱི་ངོ་བོ་ཞུ་ནའང་ཁྱད་ཆོས་ཞུ་ནའང་ཁོ་རའི་ཏེ་ནེ་ཡོན་ཏན་ག་ཟུག་ཞིག་ཨིན་མིན་ཏེ་བོ་གསུངས་ཡོད་ཀྱག། དང་པོ་རང་བཞིན་གྱིས་གནས་པའི་རིགས་ནི། ད་རང་བཞིན་གནས་རིགས་ཀྱི་རིགས་ཞུ་ཁན་བོ་ག་ཟུག་ཞིག་ཨིན་ནོག་ཞུ་ན་ཏེ་བོའི་ངོ་བོ་སངས་རྒྱས་ཀྱི་ཆོས་སྐྱེད་པའི་ནུས་པ་ཐོག་མ་མེད་པའི་དུས་ཅན་ཆོས་ཉིད་ཀྱིས་ཐོབ་པའོ་གསུངས་ཏེ་འདུག། ད་སངས་རྒྱས་ཀྱི་ཆོས་སྐྱེད་པའི་ནུས་པ་ཞུ་ན་མཉམ་པོ་སངས་རྒྱས་ཀྱི་ཆོས་ཞུ་ནའང་སངས་རྒྱས་ཟེར་ཏེ་ནེ་ག་ཟུག་ང་ཏང་ད་གོ་མ་གོ་མ་ཁོ་རང་རང་བཞིན་ལ་ཡོད་ཁན་ནི་ཏེ་ནེ་ག་ཟུག་ང་ཏང་ཡོན་ཏན་པོ་ཚང་མ་ཏེ་ནེ་ཏེ་འབྲས་བུ་ཏེ་ནེ་ག་ཟུག་ང་ཏང་ཐོབ་ཐུབ་ཅེས་ཅན་ནི་ནུས་པ་ཁོ་རང་འབྲས་བུ་ཁོ་རང་གོ་མ་ནེ་ཁོ་རང་ནུས་པ་བོ་ཁོ་རང་ལ་ལྡན་ཏེ་ཡོད་ཁན་དང་། ཏེ་ཡོད་ཁན་ནི་དུས་དབང་ཁྱེར་ཏེ་ན་ཨི་ཙམ་ཞིག་ནེ་ཡོངས་ཏེ་ཨིན་ནོག་ཟེར་ཅེས་ཤིག་ནང་། ཡང་མེན་ན་ཨི་དུས་པོ་ད་རུང་ཁོ་མ་ཐོབ་པ་ཨིན་ནོག་ཟེར་ཅེས་ཤིག་ཨིན་ནོག་ཟེར་ན་ཏེ་ཟུག་ཞིག་མ་ནེ་མེད་ཁན། མ་གོ་མ་གོ་མ་ནེ་ཁོ་རང་ཀ་བོ་ང་ཏང་ཡོད་དེ་ནོག་ཟེར་ཏེ་གསུངས་ཡོད་ཀྱག། ཏེ་ནེ་ཏེ་ཡོད་ཁན་བོ་ཁྱེར་ཏེ་ན་སུ་ཞིག་གིས་ང་ཏང་རིགས་ཏེ་རྩ་ལས་སྤུངས་ཏེ་འོ་ད་ཏེ་ཙོགས་སེ་ཏེ་ནེ་ཅོས་ཏེ་ཨིན་ནོག་ཟེར་ན་ཏེ་ཟུག་ཞིག་མ་ནེ་མེད་ནོག། ཁོ་རང་རང་བཞིན་ནེ་ཁོ་རང་དང་པོ་ནེ་ཐོབ་སྟེ་ཡོད་དེ་ནོག། ཏེ་ནུས་པ་བོ་ནང་ཏེ་ཏེ་ནེ་ང་ཏང་ཡོན་ཏན་བོ་ཁོ་རང་གོ་མ་ནེ་ཡོད་ཁན་ཅིག་ཨིན་ནོག། འོ་ད་ཏེ་བོ་ལ་ཏེ་ནེ་ང་ཏང་ཡེ་ད་ཀ་བོ་རང་བཞིན་གནས་རིགས་ཞུ་ཁན་ནི་ངོ་བོ་ཏེ་ཟུག་ཞིག་ཨིན་ཀྱག། ད་ཡང་དག་པར་སྒྲུབ་པའི་རིགས་ནི། སངས་རྒྱས་ཀྱི་ཆོས་སྐྱེད་པའི་ནུས་པ་སྔོན་དགེ་བའི་རྩ་བ་གོམས་པར་བྱས་པ་ལ་ཐོབ་པ་དེའོ། ད་ཡང་དག་པར་སྒྲུབ་པའི་རིགས་ཀྱི་ངོ་བོ་ཟེར་ན་མཉམ་པོ་སངས་རྒྱས་ཀྱི་ཆོས་སྐྱེད་པའི་ནུས་པ། ཡང་ན་སངས་རྒྱས་སི་འབྲས་བུ་ཁོ་རང་ང་ཏང་ཏེ་བོ་གསལ་པོ་གསལ་པོ་སོང་སྟེ། ཏེ་ནེ་ཡོན་ཏན་ཚང་མ་ཏེ་ནེ་ང་ཏང་གསལ་པོ་ན་མཉམ་པོ་འགྱུར་ཐུབ་ཅེས་ཅན་ནི་ནུས་པའོ། ཏེ་ནེ་ག་ཟུག་བ་ཏེ་ནེ་ཡོངས་ཏེ་ནོག་ཟེར་ན་མ་ཏེ་ནེ་གོ་མ་ནེ་ཕན་ལ། ཁོ་དགེ་བའི་རྩ་བ་ཁྱེར་ཏེ་ན་གོམས་འདྲིས་ཤུགས་ཆེན་མོ་སོང་སྟེ་ཡོད་ཁན་ཏེ་བོ་ལ་བརྟེན་ཏེ་ཏེ་ནེ་ཀ་བོ་ང་ཏང་ཡང་ཏེ་ནེ་ཐོབ་ཅེས་ཅན་ནི་འབྲས་བུ་ཁོ་རང་གསལ་པོ་ཅོས་སེ་ཐོབ་ཐུབ་ཁན་ཏེ་བོ་ལ་ཡང་དག་པར་སྒྲུབ་པའི་རིགས་ཞུ་བ་ནོག་ཟེར་ཏེ་འོ་ད་ཏེ་རིགས་ཀྱི་ངོ་བོ་ཨིན་ཀྱག། ད་ལྟར་རྣམ་པ་གཉིས་ཀ་སངས་རྒྱས་ཀྱི་སྐལ་བ་ཅན་ཡིན་ནོ་ཟེར་ཏེ་གསུངས་པ་མཛད་དེ་འདུག། ད་ཏེ་ཙོགས་སེ་ཁ་ཐོག་བཤད་དེ་ཡོད་ཁན་ནི་རང་བཞིན་གནས་རིགས་དང་ཡང་དག་པར་སྒྲུབ་པའི་རིགས་གཉིས་ཀ་ཁྱེར་ཏེ་ན་ཏེ་ནེ་སངས་རྒྱས་སི་སྐལ་བ་ཅན་ཡིན་ནོ། སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་ལ་ཏེ་ནེ་ཐག་ཉེ་མོ་སླེབས་ཏེ་ཡོད་ཁན་ཡིན་ནོ། ཆ་རྐྱེན་འཛོམས་པོ་ཅན་ཅིག་ཡིན་ནོ་ཟེར་ཏེ་ད་ཏེ་བོ་གསུངས་པ་མཛད་དེ་ཡིན་ཀྱག། འོ་ད་ཏེ་ཚག་པ་ཏེ་ནེ་ཐེག་ཆེན་ནི་རིགས་སོ་སོའི་ངོ་བོ་ཏེ་ཟུག་ཤིག་ཨིན་ཀྱག་ཞུ། ད་ང་ཏང་གསུམ་པའོ། ཐེག་ཆེན་གྱི་རིགས་ཀྱི་མིང་གི་རྣམ་གྲངས་ཟེར་ཏེ་གསུངས་པ་མཛད་དེ་འདུག། ད་ཐེག་ཆེན་རིགས་ལ་ཏེ་ནེ་མིང་གི་རྣམ་གྲངས་ཞུ་ན་མིང་གཅིག་གཅིག་ཨིན་ཁན་ལ་མིང་སོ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 ་ནེ་ཡོད་ན་ཡང་དོན་དག་གཅིག་གཅིག་ཨིན་ཁན་བོ་ལ་མིང་གི་རྣམ་གྲངས་ཞུ་ནོག། ད་ཅི་ནོག་ཞུ་ན་རིགས་ཀྱི་མིང་གི་རྣམ་གྲངས་ནི་རིགས་ཞེས་ཀྱང་བྱ། ས་བོན་ཞེས་ཀྱང་བྱ། ཁམས་ཞེས་ཀྱང་བྱ། རང་བཞིན་ཞེས་ཀྱང་བྱའོ། བར་བར་རི་ག་རིགས་འང་ཞུ་བ་ནོག། བར་རི་ག་ས་བོན་འང་ཞུ་བ་ནོག། བར་རི་ག་ཁམས་སང་ཞུ་བ་ནོག། བར་རི་རང་བཞིན་ཟེར་ཁན་བོའང་ཞུ་བ་ནོག། འོ་ད་ཏེ་བོའི་ནང་ནེ་ཏེ་ནེ་ང་ཏང་ཨི་ཚང་མ་ཏེ་ནེ་མིང་སོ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 ་ནེ་ཅི་ཕི་ཡ་ཞུ་ཡོད་ཀྱག་ཞུ་ན། ཏེ་ནེ་ག་ཟུག་ང་ཏང་སངས་རྒྱས་ཀྱི་ཏེ་ནེ་ང་ཏང་ད་ཅི་ཅོ་ཁ་རེ་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ཏེ་ནེ་ག་ཟུག་ང་ཏང་ཐག་ཉེ་མོ་སླེབས་ཏེ་ཡོད་ཁན་བེ་ཤ་སྟེ། འོ་ད་ཏེ་ནེ་ཏེ་བོ་ལ་ཏེ་ནེ་ང་ཏང་རིགས་ཟེར་ཏེ་ཞུ་ཡོད་ཀྱག་ཧ། ཏེ་ནེ་ག་ཟུག་སངས་རྒྱས་སི་གོ་འཕང་ཐོབ་ཐུབ་ཅེས་ཅན་ནི་ནུས་པ་དང་ལྡན་པའི་ཨིན་ཁན་བེ་ཤ་སྟེ་ཏེ་ནེ་ཏེ་བོ་ལ་ས་བོན་ཟེར་ཏེ་ཞུ་ཡོད་ཀྱག། ཏེ་མ་ཚད་པའི་ཏེ་ནེ་ང་ཏང་ད་ག་ཟུག་ང་ཏང་ད་དག་ས་སེམས་ཅན་ཨིན་ཁན་ཅིག་ག་ཏེ་ནེ་ཏེ་ཙོགས་ནུས་པ་དང་ལྡན་ཏེ་ཡོད་པ་སང་ནུས་པ་བོ་སེམས་ཅན་ཅིག་ག་ཏེ་ནེ་ང་ཏང་ལྡན་ཏེ་ཡོད་ཁན་བེ་ཆ་ནེ་ཡང་ཁམས་ཟེར་ཏེ་ཞུ་ཡོད་ཀྱག་ཧ། ད་ཏེ་ན་ཙོགས་ཏེ་ནེ་ཏེ་བོའི་རང་བཞིན་ཟེར་ནའང་ཏེ་བོའི་ཆོས་ཉིད་ཞུ་ནའང་ཏེ་བོའི་བཅོས་མ་མ་ཡིན་ཁན་བོ་ཁོ་རང་ཁོ་རང་མ་གོ་མ་ནེ་ག་ཟུག་སུ་ཞིག་ཡང་ང་ཏང་རིགས་ཏེ་མེན་བཅོས་ཏེ་མེན་པ་སང་ན་ཏེ་བོ་ལ་ཏེ་ནེ་རང་བཞིན་ཟེར་ཏེ་ཞུ་ཡོད་ཀྱག། འོ་ཏེ་སོང་པ་སང་ནི་འོ་ད་མིང་གི་རྣམ་གྲངས་བོ་ལ་ཏེ་ཙོགས་ད་སོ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 ་ནེ་ཡོང་ང་ནོག། ད་ཏེ་སྟིང་ནེ་ད་བཞི། བཞི་པའོ། དེ་ནི་ཐེག་ཆེན་གྱི་རིགས་གཞན་ལས་ཁྱད་པར་དུ་འཕགས་པའི་རྒྱུ་མཚན་ཞུ་ནོག། ད་ཐེག་ཆེན་གྱི་རིགས་ཞུ་ན་ད་དག་ས་ང་དང་ཐེག་ཆེན་གྱི་རིགས་ལ་སྣ་ཁ་གཉིས་ཡོད་དེ་ནོག་པ། དེ་སྣ་ཁ་གཉིས་ཀ་ཡང་གཞན་ལ་ཁྱད་པར་དུ་འཕགས་པ་ཞུ་ན་དེ་ནི་ང་དང་ཉན་ཐོས་དང་རང་སངས་རྒྱས་སི་རིགས། ཡ་དེ་མ་ཚད་པའི་ནི་དེ་ནི་མ་ངེས་པའི་རིགས། དེ་ནི་དེ་སང་དེ་ནི་ང་དང་རྒྱན་ལ་ཆ་ན་དེ་ནི་ག་ཟུག་རིགས་ཆད་དེ་རིགས་དེ་ཚང་མའི་སང་དེ་ནི་མ་ནི་ཁྱད་པར་དུ་འཕགས་པ་ཡིན་ནོག། དེ་བས་སང་དེ་ནི་ཉན་རང་སང་རིགས་ཀྱི་སང་ཁྱད་པར་དུ་འཕགས་པ་ཡིན་ནོག་ཟེར་ཏེ་གསུངས་ནོག། ད་ཅི་ནོག་ཞུ་ན། ཉན་རང་རྣམས་ཀྱི་རིགས་ནི་དམན་པ་ཡིན་ཏེ། ད་ཅི་ཡ་ཞུ་ན་ཉན་རང་གཉིས་ཀྱི་རིགས་ཉན་ཐོས་ཀྱི་རིགས་དང་རང་རྒྱལ་གྱི་རིགས་ཞུ་མཁན་བོ་གཉིས་ཀ་དེ་ནི་ག་ཟུག་གོ། ཐེག་པ་ཆེན་པོའི་རིགས་གཉིས་པོ་ལ་བསྟུན་ཏེ་ལྟས་ཏེ་ཁྱེར་ན་དེ་ནི་ཀ་བོ་དེ་བོ་སང་ཙ་པིག་ཐུ་བ་རིགས་ཡིན་ནོག། ཡིན་ཅེས་སི་རྒྱུ་མཚན་པོ་ཅི་ནོག་ཞུ་ན། ཉོན་མོངས་པའི་སྒྲིབ་པ་སྦྱང་བ་ཙམ་གྱིས་རིགས་རྣམ་པར་དག་པར་འགྱུར་བའི་ཕྱིར་རོ། ད་ཉན་རང་གཉིས་ཀ་ཁྱེར་ཏེ་ན་ཀ་བོ་ཐར་པ་དང་ཐམས་ཅད་མཁྱེན་པའི་ནང་ནས་ཐར་པ་ཐོབ་ཅེས་ལ་སྒྲིབ་མཁན་ནི་སྒྲིབ་པ་བོ་གཙོ་བོ་དེ་བོ་ལ་སྒྲིབ་མཁན་ནི་སྒྲིབ་པ་བོ་སྤངས་ཏེ་ནང་དེ་བོའི་ཁ་ནས་དེ་ནི་ང་དང་ཡིན་ཁོ་ཐར་པ་ཐོབ་མཁན་ཙམ་ཞིག་ཡིན་ནོག། འོ། ཐེག་པ་ཆེན་པོའི་རིགས་ནི་མཆོག་ཡིན་ཏེ། ད་ཐེག་པ་ཆེན་པོའི་རིགས་པོ་དེ་བས་སང་རྒྱལ་ལ་ཡིན་ནོག། ག་ཟུག་བ་ཞུ་ན་སྒྲིབ་པ་གཉིས་ཆར་སྦྱང་བ་རིགས་རྣམ་པར་དག་པར་འགྱུར་བའི་ཕྱིར་རོ། ད་ཐེག་པ་ཆེན་པོའི་རིགས་པོ་དེ་ནི་ཐར་པ་ལ་སྒྲིབ་མཁན་ནི་སྒྲིབ་པ་གཅིག་པོ་ཙམ་མིན་པ་ཐམས་ཅད་མཁྱེན་པའི་གོ་འཕང་རིན་པོ་ཆེ་ཐོབ་ཅེས་སི་དེ་བོ་ལ་སྒྲིབ་མཁན་ནི་སྒྲིབ་པ་བོའང་དེ་བོའི་ཁ་ནུན་མ་སྤང་ཐུབ་མཁན་ནི་འོ་ད་དེ་ཟུག་ཞིག་ཡིན་ནོག། དེ་སོང་པ་སང་དེ་ནི་ག་ཟུག་ཉན་ཐོས་སི་ད་ཉོན་སྒྲིབ་ཙམ་མ་ནས་སྤང་ཐུབ་བ་མ་ནོག། ད་ཐེག་ཆེན་ནི་རིགས་པའི་ནང་ཡོངས་སུ་ཉམས་ལེན་ཅོ་མཁན་ཀུན་ནི་འོ་ད་ང་དང་ཉོན་སྒྲིབ་ནང་ཤེས་སྒྲིབ་གཉིས་ཀའང་སྤང་ཐུབ་བ་ནོག། འོ་དེ་ཟུག་ཡིན་མཁན་པའི་བྱས་ཏེ་ད་ཐེག་པ་ཆེན་པོའི་རིགས་པོ་ག་ཟུག་ཉན་རང་གི་རིགས་ཀྱི་སང་ད་ཚ་ལག་པ་དེ་བས་སང་ད་ནི་ང་དང་ང་ཅན་ཞིག་གྱུར་ཏེ་ཡོད་དེ་ནོག་གསུངས་ཀྱག། སྦྱང་བའི་རིགས་རྣམ་པར་དག་པར་འགྱུར་བའི་ཕྱིར་རོ། དེས་ན་ཐེག་པ་ཆེན་པོའི་རིགས་དེ་རིགས་ཐམས་ཅད་ལས་ཀྱང་ཁྱད་པར་དུ་འཕགས་པ་བླ་ན་མེད་པ་ཡིན་ནོ། འོ་དེ་སོང་པ་སང་ད་ཐེག་པ་ཆེན་པོའི་རིགས་ཞུ་མཁན་པོ་ནི་དེ་རིགས་ཚང་མའི་སང་མ་ནས་ད་ག་ཟུག་ང་དང་དེ་རིང་སྔན་ལ་ཞུ་མཁན་ཙོགས་ཉན་ཐོས་དང་རང་སངས་རྒྱས། འོ་དེ་ནི་ང་དང་དེ་བོའི་ཁ་ནས་ཡང་ཁྱད་པར་དུ་འཕགས་པ་ཡིན་པ་སང་། འོ་ད་དེ་ནི་དེ་སང་སྔན་ལ་བཤད་མཁན་ནི་མ་ངེས་པའི་རིགས་དང་། འོ་དེ་སང་སྔན་ལ་བཤད་མཁན་ནི་དེ་ནི་ག་ཟུག་ང་དང་ཡིན། རིགས་ཆད་དེ་རིགས་ཀུན་ནས་སང་ད་དེ་བས་སང་དེ་ནི་མ་ནས་ཁྱད་པར་དུ་འཕགས་པ་འགྱུར་ཏེ་ཡོད་དེ་ནོག། ཁྱད་པར་དུ་འཕགས་པ་ཞུ་ན་དེ་བས་སང་ཁྱད་པར་ཅིག་དེ་བས་སང་དེ་ནི་ང་དང་འགྲན་མ་ནས་མི་ཐུབ་ཅེས་ཅན་ཅིག་དེ་ཟུག་མ་ནས་ད་མ་ང་ཅན་ཅིག་འགྱུར་ཏེ་ཡོད་དེ་ནོག། བླ་ན་མེད་པ་ཡིན་ནོག། འོ་ད་རིགས་ཚང་མའི་སང་དེ་ནི་རིགས་རྒྱལ་ཤོས་པོ་ཅི་ཡིན་ཀྱག་ཞུ་ན་ད་དག་ས་ང་དང་ཐེག་པ་ཆེན་པོའི་རིགས་ཡིན་ཀྱག། འོ་དེ་སོང་པ་སང་ད་དེ་ཙོགས་སི་རིགས་པོ་ཚང་མའི་སང་རིགས་རྒྱལ་ཤོས་ཡིན་ནོག་ཟེར་ཏེ་ཞུ་ཡོད་ཀྱག་ཡིན་ནོག། ད་སོང་པ་ས་ནས་གཙོ་བོ་ཁྱེར་ཏེ་ན་ད་དེ་རིང་ང་དང་ཨི་བའི་ནང་ང་ཐེག་ཆེན་ནི་རིགས་པོའི་དེ་ནི་ང་དང་དབྱེ་བ་ནང་གཅིག། ཐེག་ཆེན་ནི་རིགས་ཀྱི་ངོ་བོ་ནང་གཉིས། དེ་ནི་ཐེག་ཆེན་ནི་རིགས་པོ་ཁྱེར་ཏེ་ན་མིང་གི་རྣམ་གྲངས་ནང་གསུམ། ཐེག་ཆེན་ནི་རིགས་པོ་དེ་ནི་ག་ཟུག་རིགས་གཞན་མ་འོ་ན་སང་ཁྱད་པར་དུ་འཕགས་པ་ཡིན་པའི་རྒྱུ་མཚན་གསུང་བ་མཛད་མཁན་འོ་ད་དེ་ཙམ་ཞིག། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།